ຄູ່ແຝດອອກງານອີກແລ້ວພີ່ນ້ອງ ມາຮັບຈອບອັດຟາງ. ອຳມາລາຈ້າງພີ່ນ້ອງ ອຳມາລາຈ້າງຄູ່ແຝດມາອັດເຄື່ອງໃຫ້ ເພິ່ນຊິເອົາໄວ້ໃຫ້ລູກ ນາງກະສອບເງິນກະສອບທອງເພິ່ນນັ້ນລະ. ແຕ່ວ່າບໍ່ໄດ້ອັດເບິດດອກພີ່ນ້ອງ ກອງນີ້ ເອົາໄວ້ເກັບເຮັດເຟືອງກິນນຳເນາະ. ໂອ້ ມື້ນີ້ບັນຍາກາດດີ ແລ້ວນີ້ຕັດເຂົ້າເລີຍເວີຍ. ສະບາຍ. ຮະ? ເອົາ ໝວນີ້ຍັງແຂ່ງໂພນຕັດເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ຄົນງານກັບກັນເບິດແລ້ວເນາະ. ງຽບເຫງົາບາດນີ້ພີ່ນ້ອງເນາະ ທີມສາວແຫ້ງເມືອບ້ານແລ້ວ. ຊິປັ່ນທ່າໃດບາດນີ້ ວາງແຜນກັນຢູ່ພີ່ນ້ອງ. ທຸລະກິດຄອບຄົວລາວພີ່ນ້ອງ ປີແລ້ວນີ້ລາວເຮັດກັບໝູ່ລາວເນາະ ພໍ່ເຖົ້າເລີລາວເຮັດກັບໝູ່. ປີນີ້ລາວເຮັດຜູ້ດຽວກໍວ່າໄດ້ເນາະ ເພາະວ່າໝູ່ລາວຫຸ້ນກັບໝູ່ລາວ ແລ້ວໝູ່ລາວອອກ ລາວກໍເລີຍເປັນເຈົ້າຂອງລົດຄົນດຽວ ກໍເລີຍກາຍເປັນທຸລະກິດຄອບຄົວລາວ. ພໍດີສອງໜຸ່ມນີ້ກໍມີອາຊີບຕໍ່. ກ້ອນລະຈັກບາດຫົວໜ້າ? ກ້ອນລະ 20 ບາດພີ່ນ້ອງ. ເຂດໃກ້ເຂດໄກ ຜູ້ໃດຢາກອັດເຟືອງກໍໂທມາໄດ້ພີ່ນ້ອງ. ກ້ອນລະ 20 ບາດ ກ້ອນລະ 20 ບາດເນາະ. ຮັບປະກັນຄວາມໃຫຍ່ ຄວາມແໜ້ນ ຄວາມໜຽວ. ອັດປີນີ້ເກັບໄດ້ຮອດປີໜ້າ ເກັບປີໜ້າຮອດປີຮືໄປອີກ. ເປີດອັດເຟືອງ. ຊິມອນເຈົ້າເຮັດເປັນແລ້ວ ໃຫ້ເຈົ້າອັດ ແບບພໍ່ເຈົ້າບໍ່ໄດ້ມານຳ ເຈົ້າອັດໄດ້ຢູ່. ໄດ້. ຊິມອນວ່າໄດ້ ຊິມອນວ່າ ສະແດງວ່າຊຽນແລ້ວ ສະແດງວ່າ ມັນບໍ່ຍາກຢ່າງທີ່ເຮົາຄິດ. ຝົນກໍປ່ອຍໆຢູ່ດຽວນີ້. ເອົາ ຊ່າງ ມາເບິ່ງຊິມອນປະກອບ. ໂອ້ຍ ມັນໜັກທີ່ໂທ ປາດໃສ່ຂະໝ່ອມນັ້ນກໍເວນແລ້ວເນາະ. ກຳລັງເວົ້າວ່າຊຽນຢູ່. ຂັບໄວ້ ໂອ້. ລົດອັດເຟືອງສ່ວນຫຼາຍມີແຕ່ສີນ້ຳເງິນເນາະມອນ. ເຈົ້າຄືບໍ່ເຮັດສີຊົມພູ? ຂ້ອຍກາຍໄປຍາມໃດກໍເຫັນແຕ່ລົດສີນີ້ ລົດອັດເຟືອງຄືກັນເບິດພີ່ນ້ອງ. ເຈົ້າເຮັດສີຊົມພູເອົາຫຳ. ກາຍໄປບ້ານອັນອຸດົມໄຊນີ້ ເຂົາເຈົ້າມີແຕ່ທຸລະກິດອັດເຟືອງພີ່ນ້ອງ ມີແຕ່ສີນີ້ແຫຼະລົດ. ຈົນບໍ່ຮູ້ວ່າຂອງໃຜແນ່ນະ ມັນຄືກັນ. ເຟືອງເຮົາກໍມັນກໍແຫ້ງຢູ່ພີ່ນ້ອງ. ອຳມາລາຈັກໄປໃສແຫຼະ ອຳມາລາບໍ່ຢູ່. ອຳມາລາເພິ່ນໄປກັບໄອ້ຫຍັງເກາະ ໄປກັບແມ່ນ້ອງລິງເບາະ. ໂອ້ ວັດກອງເຟືອງ ເຄິ່ງໜຶ່ງ. ລາວບໍ່ບອກວ່າຈັກກ້ອນ ລາວບອກວ່າເຄິ່ງໜຶ່ງ. ຊິໄປແທກໃຫ້ຫຍັງ ກໍອັດໆໄປເລື້ອຍໆ ກ້າມັນລົງມາຮອດຮົ້ວນີ້ກໍພໍນີ້. ນີ້ໃຫ້ມັນລົງມາສ່ຳຮົ້ວນີ້ຄັບ ນີ້ ເພາະວ່າເອົາໄວ້ ເອົາເຟືອງ ເອົາໄວ້ສ່ຳພຽງຮົ້ວເຮົາອ້ອມໄວ້ນະ. ສ່ຳເຄິ່ງໜຶ່ງແລ້ວ. ເຟືອງຫຼາຍໆ ພີ່ນ້ອງ ຕັດເຂົ້າ. ປີແລ້ວນີ້ໄດ້ໜ້ອຍດຽວໜຶ່ງເຟືອງ ປີນີ້ຕັດເຂົ້າເບິດທົ່ງ ປາດ ຈົນບໍ່ມີບ່ອນໃສ່. ຢູ່ຖຽງເທິງນະກໍບໍ່ໃຫ້ເວົ້າ ເຕັມສວນ. ມາເບິ່ງວິທີປະກອບ. ຍົກຂຶ້ນ. ເອົາຂຶ້ນມາ ເອົາຂຶ້ນມາເດ້. ຍົກຂຶ້ນ ໜັກ ເບົາໆ ນີ້ກໍໜັກ ເບົາໆ ຂ້າງໜ້າ. ໃສ່ພ້ອມກັນຕິ. ໃສ່ບໍ່ພ້ອມກັນ ຊິໄປໃສ່ແນວໃດເນາະ? ຊຽນມອນກັບຊຽນໄຊເຮັດ. ຊົ່ວໂມງແລ້ວ ສະບາຍ. ແລ້ວນີ້ກ່ຽວເຂົ້າເລີຍບໍ່ ພອນໄຊ? ຊື່ນແລ້ວເນາະ. ນີ້ ເອົາກະປຸກກັນນະ. ລີນເລຍໄວ້. ເອົາແນວຂີດໄວ້ ເອົານ້ຳມັນມາໃສ່ນະເດີ. ເອົານ້ຳມັນຂີດໃສ່ໄວ້. ຕັດ ບໍ່ຮູ້ເຂົ້າໃຈພີ່ນ້ອງ ບໍ່ເຄີຍປັ່ນ. ວັດມັນເຮັດຫຍັງພໍ່ເຖົ້າ? ພີ້ໆ ແມັດ 20 ນີ້ ແທກກ້ອນເຟືອງ. ເອີ ແທກກ້ອນເຟືອງ ກ້ອນເຟືອງຊ່ຳນີ້ແຫຼະກໍພໍບໍ່? ຢາກໄດ້ຈັກແມັດ ຈັກແມັດກໍແທກເອົາ. ຂອງຂ້ອຍເອົາ 100 ແມັດເດີ ພອນໄຊ ກ້ອນດຽວໂລດ. 100 ແມັດໄດ້. ເດີສະເປແລ້ວມາສີແຈ້ງ ເຫັນຢູ່ຕິ ພອນໄຊ. ອັນນ່າ ນີ້ມືຕ້ວຍນະ ມັນລີນ. ເຫັນຢູ່. ໃສ່ຍັດແບບບໍ່ເບິ່ງ ຍັດກໍຍັດເລື້ອຍໆ ໄປ ຍັດມາລືມຕາຍ ບຸກ ກໍໃຫຍ່ກໍນ້ອຍ. ຕ້ອງໃຫ້ມັນເປະພີ່ນ້ອງ ແຕ່ລະກ້ອນໃຫ້ມັນສ່ຳກັນ. ລາວເຮັດກ້ອນໜຶ່ງຍາວປະມານເທົ່າໃດກໍ 120 ແມັດບໍ? ຍາວ 120 ແມັດພີ່ນ້ອງ ກ້ອນໜຶ່ງ. ຢາກໄດ້ຍາວກວ່ານັ້ນກໍໄດ້ພີ່ນ້ອງ ສັ່ງເອົາ. ເອີ 120 ເຊັນ 120 ແມັດ ຕາຍໂລດ 120 ເຊັນຕີແມັດ. ຖ້າຢາກໄດ້ 2 ແມັດກໍສັ່ງໄດ້. ຈັບເດ້. ປູສອດ ເອົາດີເດີ ເຊືອກກ່ຽວຄໍເດີ. ສອດຮູໃດເປັນຮູໃດບາດ. ໂອ້ ທີ່ປະກອບພີ່ນ້ອງ. ປະໄວ້ຢູ່ທາງເດ ພຸ້ນ ປະໄວ້ຢູ່ຖຽງ. ດຶງແລ້ວ ເຄື່ອງບໍ່ທັນໄດ້ສີ່ຫ້າກ້ອນເບິດເລີຍ. ດຶງມາດູ. ບໍ່ ໂອ້ຍ ມັນແດດ ຄືມາປ່ຽນໃຈຕ້ອງຕັດເຂົາບາດ. ແດດໆ ແບບນີ້ນະ ເຂົ້າແຫ້ງນະ ມື້ອື່ນຮື້ໂລດ. ບໍ່ຮື້ກໍຕັດຕື່ມເຂົ້າໄປອີກ. ຮື້ຜູ້ດຽວບໍ່ບາດ. ເຫັນບໍ່ບ້ານນະ ຍັງເກາະໃນບ້ານນະ ເຂົາຍັງມັດແລ້ວລະບໍ່ຮຸບ ບໍ່ເກັບ ຖ້າມື້ອື່ນມາເດ້ ພົນຫ້ຳຊ້ຳ ວ່າມັນແຫ້ງຄັກ. ເອີ ໂອ້ຍ ຄັນແມ່ນເຮົາຕັດມື້ວານນີ້ແລ້ວເບິດທົ່ງນີ້ສະບາຍເລີຍ ດຽວນີ້ມື້ນີ້ມັນແດດ ມື້ອື່ນຮື້ເນາະ. ມາຕັ້ງແຕ່ຈັ່ງນັ້ນມັນກ່ຽວກັນ. ເອົາມາໃສ່ ດຽວ ມັນດຶງອອກຫຍັງກະດອກກະເດຍ ມັນອອກມາເຮີ້ຍ ດຽວໝຸນໆ ພໍແລ້ວ ດຶງໄປ ດຶງໃຫ້ເສຍ ດຶງໄປຈົນສຸດໝໍ ຖ້າແມ່ນເຊືອກຍາວ ໝໍຊິດຶງໄປຫົນທາງພຸ້ນລະເນາະ ເຂົ້າໃຈ. ຖ້າເບິ່ງພີ່ນ້ອງ ທີມງານນີ້ຈວດໂລດ. ຄັນໃຫ້ສີວັນ ພັນໄຊ ມາເຮັດສອງຄົນນີ້ເຮັດບໍ່ໄດ້ ບໍ່ແມ່ນອີ່ຫຍັງເດ້ ຄາຕິດລົດໄຖບໍ່ໄດ້. ບໍ່ແມ່ນວ່າອັດບໍ່ເປັນເດ້ ຕິດລົດໄຖບໍ່ໄດ້. ກວດຍາກຢູ່ບໍ່? ງານແລກໄປຢູ່ ງານແລກເປັນໂຕນ ບໍ່ໄຫວ ມັນເປັນອະໄรงານແລກ? ເຮົາຊິຂຶ້ນໄປຈິກມາຢູ່ເທິງ. ໂອ້ ຄັນເລັ່ງຂາດ ເອົາມາຄັນເລັ່ງຂາດ ເອົາແບບໄວໆເລີຍຊະ ເອົາແບບໄວໆເລີຍ ໄວ ມັນຍາກ ແລ້ວ ຫົວໜ້າບອກເອົາແບບໄວໆ ຫຼືຊ້າໆ ມອນ ເບິ່ງຊົງນີ້ຄືຊິເອົາໄວບໍ່ໄດ້ດອກ ຊິຂຶ້ນເທິງພຸ້ນລະພຸ້ນ ກໍເຈື່ອນໄດ໋ ອັນນີ້ ອັນນີ້ເກາະນະລົງມານີ້ ເຮົາຊິໂຍນຊະ ໂຍນ ມີຖິ້ມໃສ່ຫົວເຮົາຜູ້ກວດນີ້ ຢ່າຟ້າວໄປຫຍັງວະ ມັນຊິອັດບໍ່ລະ ເຮົາບໍ່ທັນຖົມບໍ່ແລ້ວອັນນັ້ນ ໂດດຊິມອນບັດນີ້ ໂດດ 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 ໄປ ທາງຫຼັງມັນຊິເຂົ້າ ກວດອອກແນ່ທາງຫຼັງມັນນະ ທາງຫຼັງມັນກວດນະ. ຢາກໄດ້ໄວໄດ້ຊ້າກໍປັບເອົາພີ່ນ້ອງ ປັບເອົາໃນຄວາມແຮງລົດໄຖ. ໄປແລ້ວ ລາວໄດ້ລູກຫຼາຍຄົນພີ່ນ້ອງ ໄດ້ຜູ້ຊາຍສອງ ຜູ້ຍິງໜຶ່ງ ພໍດີເປັນທຸລະກິດຄອບຄົວເລີຍ ແບບບໍ່ຍາກຈ້າງຜູ້ອື່ນເລີຍເນາະ ທີ່ມີອາຊີບເຮັດ ເຮັດຫຍັງກໍຫຼາຍຄົນເດ້ ລູກຊ່ອຍກັນທຳມາຫາກິນແບບນີ້ ເຖິງບໍ່ລວຍແຕ່ກໍມີຢູ່ມີກິນນະພີ່ນ້ອງ. ເຈື່ອນກໍເຈື່ອນ. ເຫຼັກຄອງ ເອົາເຊືອກມາຜູກໄວ້. ແຕ່ວ່າເຮົາຕ້ອງຮູ້ວິທີຜູກເນາະ ຜູກບໍ່ເປັນກໍບໍ່ແໜ້ນອີກເດ້ພີ່ນ້ອງ. ເຮົາຜູກເຊືອກບໍ່ເປັນກໍບໍ່ແໜ້ນອີກເດ້. ເພື່ອຊິລົງໂຕໄດ້ພີ່ນ້ອງ. ຄັນລົງໂຕໄດ້ກໍສະບາຍ ຍາກແຕ່ຕອນແລກ. ກໍຊິໄດ້ກ້ອນໜຶ່ງເນາະ. ຖ້າເບິ່ງພີ່ນ້ອງ ໄດ້ກ້ອນໜຶ່ງ ເຮົາຊິມັດແນວໃດ. ໄດ້ກ້ອນໜຶ່ງແລ້ວ. ກວ່າຊິໄດ້ແຕ່ລະກ້ອນພີ່ນ້ອງ ບໍ່ແມ່ນງ່າຍເນາະ. ແລ້ວກ້ອນໜຶ່ງ. ມາເບິ່ງລາວມັດພີ່ນ້ອງ. ລາວມັດແນວນີ້ນະ. ມັນມັດບໍ່ເປັນກໍບໍ່ແໜ້ນເດ້ພີ່ນ້ອງເອີຍ ຫຼຸດງ່າຍ. ຮອບຕໍ່ໄປກໍສະບາຍເດ້ພີ່ນ້ອງ ເພາະວ່າເຮົາໄດ້ກໍ່ເຊືອກແລ້ວ ຍາກແຕ່ຕອນແລກເນາະ. ໂອ້ ສູບຄວັນຂະໜາດແທ້ໝໍນະ. ດຽວມັນກໍຢັນອອກມາ ອອກມາທີລະກ້ອນເດ້ພີ່ນ້ອງ ສະບາຍເນາະ. ຍາກແຕ່ຕອນແລກອີ່ຫຼີເດ້. ຮອບຕໍ່ມາພໍ່ເຖົ້າເລີແລ້ວກໍປ່ອຍອອກ ປ່ອຍອອກຈັ່ງຊີ້ ກໍໄດ້ເປັນກ້ອນແລກໄປ. ຫາກເລື່ອງການໃຊ້ເວລານີ້ ໃຊ້ເວລາຫຼາຍກວ່າລົດປັ່ນເຂົ້າເນາະ ໃຊ້ເວລາຫຼາຍກວ່າແຮງອີ່ຫຼີ ເພື່ອຊິໄດ້ກ້ອນໜຶ່ງ. ນີ້ ຮຽບຮ້ອຍ. ມັນແຄ້ນ ມັນແຄ້ນ ມັນກິນຫຼາຍ. ຍັດ ມັນຍັດ ຕົວທາງຫຼັງ ທາງໜ້າ ຍັດ ມັນຍັດ ຫາກະໄດ້ກ້ອນໜຶ່ງພີ່ນ້ອງ ຍາກແຕ່ຕອນແລກເນາະ. ແຄ້ນ ມັນໃຊ້ຍັດຫຼາຍໂພດ. ເລັ່ງຈ້ຳໂລດ ພອນໄຊ ອາແຕັກ ອາແຕັກ ແຕັກ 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 ເບິ່ງ ພອນໄຊມີແຮງຕິດຢູ່ບໍ່? ຕິດໄດ້ບໍ່? ແກງໄວ້ ຢ່າເອົາຫຼາຍຮອບ. ໂອ້ ໃຊ້ໄດ້ ໃຊ້ໄດ້ ໃຊ້ໄດ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ກ້ອນລະ 20 ບາດພີ່ນ້ອງເນາະ ກໍຖືວ່າບໍ່ແພງເດ້ເນາະ. ທຳມະດາຜູ້ໃດຢາກຈ້າງກໍຈ້າງໄດ້ພີ່ນ້ອງ ຄູ່ແຝດຮັບງານ ຮັບງານຕະຫຼອດເນາະ. ໄປແລ້ວ ສະບາຍດີ.